ए गोटे गाँव डाकिले भोजी खाଇବା ଯିବ ଚାଲୁନ ଭୋକ ଲାଗିଲାଣି ଯିବ ଚାଲ ବାଟ ତ ମଶାଣି ପଡିବ ଯିବା କି ଆରେ ମଶାଣି ପଇନେ 5-7 ଜଣ ସାଙ୍ଗ ହେଇଯିବ ମଶାଣିଲା କଣ ଆମକୁ ଘୁଷା ଟାଣି ନେଇଯିବ ନା କଣ ସେ ମଶାଣିଲା କି ରାତି ବାଟରେ ଯାଆନ୍ତିନି ରାତି 12 ନବ ନା 10ଟା ପିଲା ଯାଉଛି ନା ଆମେ 10ଟା ପିଲା ଯିବା ଗଣ୍ଡା ଖାଇବା ପଳେଇବା ଚାଲ ଭୋକ ଲାଗିଲାଣି ସେ ମଶାଣି ପଡୁ ଯା ଚାଲ କଣ କରୁଛି ଦେଖି ସାଧା ଉପରେ ହେଇଛି ଆଉ ମଟନ ଫଟନ କରିଛି ନାଇଁ ଆଜି ଖାଉଛି ମାନେ ଶ୍ରାବଣ ମାସ ଚାଲିଛି ନା ସେଥିପାଇଁ ସବୁ ମନା କରୁଥିନି ରାତିରେ मो कथा मानरे खाइते जीवानी पळे जा खाइयानी ना ना खाइते आउ जीवानी पळे जा मो खाइनी पळे आस ना पळे जो लाइट मारी रखो कुआड जाउ देखो काना सेटु एठी पळे भाई तुम कहू बाट बाहरी ना ना लाइट मारी रखो कुआड पळला भी कुआड गला बोला कोडे बोला कोडे सेउटी मार चारियाडे देख बोला कोडे चारियाडे मार लाइट चारियाडे बोला कोन कुडा लाइट कुआड वाला देखो भाई पछकु देखो भाई